ဆက်ရှိမျိုးဆက်ចောင်းသားកောင်းဆောင်များបောင်းဝင်နေနိုင်ငံရေးပါတီဖြစ်မြောက်ရေးကော်မတီမှာဤဘော့အစည်းအဝေးခေါ်ယူခဲ့ပြီးရှင်လီလုံးပါတီဆိုတဲ့အမည်အစားရှင်လီလုံးပြည်သူပါတီလို့အမည်ပြောင်းလဲတက်မှတ်ခဲ့ကနိုင်ငံရေးပါတီမှာပုံတင်ရရှိအောင်လှုပ်ဆောင်သွားမှာဖြစ်တယ်လို့သိရပါတယ်။နိုင်ငံရေးပါတီဖြစ်မြောက်ရေးကော်မတီရဲ့ရေးပေါ်အစည်းအဝေးကိုဧပြီလ၁ရက်နေ့မနက်၈နာရီကရန်ကုန်မ
ပြည်သူ့ရဲ့အမိအဖြစ်တမကပြည်သူ့ရွေးကောက်ပွဲကော်မရှင်ထံမှမပုံတင်ခွင့်ထားခဲ့တဲ့ရှစ်လီလုံးပါတီဆိုတဲ့အမိအစားရှစ်လီလုံးပြည်သူ့ပါတီလို့ပြောင်းလဲခဲ့ကလာမယ့်ဧပြီလ6ရက်နေ့မှာပြည်သူ့ရွေးကောက်ပွဲကော်မရှင်နဲ့တွေ့ဆုံပြီးနိုင်ငံရေးပါတီမပုံတင်ရရှိရေးကိစ္စတွေကိုဆောင်ရွက်သွားမှာဖြစ်တယ်လို့နိုင်ငံရေးပါတီဖြစ်မြောက်ရေးကော်မတီဦးဆောင်အဖွဲ့ဦးကိုကိုကြီးက
အမြင်နဲ့ပတ်သက်ပြီးတော့ဥဒီကြောင့်အရာလားအကြောင်းချင်းရာအရာလားဆိုတာကိုကျွန်တော်တို့ဆွေးနွေးပြီးတဲ့အခါမှာတစ်ဖက်ကဒီခြေလေးတုံးကအာဝင်ရတဲ့ရဲဘော်တို့ချုပ်ရဲ့ဒုသနာအပြုသဘောဆွေးနွေးအကြံပြုတာတွေရှိတယ်လို့ချုပ်တဲ့သက်ဆိုင်ရာသက်ဆိုင်ရာဒီမှာချက်တွေနဲ့ပြောကြဆွေးကြတာတွေရှိပါတယ်ဒါတော့ပြောပြနိုင်ပါတယ်တိုးတော်ကျွန်တော်တို့အနေနဲ့ကအားလုံးရဲ့ ဘောဓာအမြင်ဆန္ဒတွေကိုလေးစားတဲ့အနေနဲ့ဟုတ်ပြီဒါဆိုရင်ကျွန်တော်တို့နာမည်နဲ့ပတ်သက်ပြီးတော့ဆုံးဖြတ်တုံးကလည်းအားလုံးစုံကြီးစီးရေးဆုံးဖြတ်ခဲ့တာဖြစ်တယ်ဒါကြောင့်မို့လို့ဒီလက်ရှိကော်မရှင်ရဲ့ဆွေးနွေးချက်တွေကိုကျွန်တော်တို့ရဲဘော်တွေကိုပြန်ပြီးတော့ချပြဆွေးနွေးပြီးတော့အကြောင်းပြန်ပါမယ်ချောင်းရည်နေပါကျွန်တော်တို့ပြန်ပြီးအကြောင်းပြန်မယ်ဆိုကျွန်တော်တို့တင်ပြရတာဖြ
ตัวนู้นเนี่ยอเมียอ่ะตัวนู้นอเมียที่มันดูแล้วผมมาบ่เนาะตัวนู้นเนี่ยมันจีนเลยนะผมอ่ะจองนู้นมันเปลี่ยนไปแล้วน้าเลยมันเปลี่ยนไปแล้วเนาะ
好，新莲龙所的南门，他打个老底，奥利不？新莲龙所的南门，他打的水，哎，龙龙不？他比到过去的家家来嘛，你过来不得？我托我家里的亲妈所有，找亲家我去看你哟，找路啊，南门我偏那个的宝贝，哎，好比原来你们那新莲龙所的八里八里，好了，找了你新莲龙家门，找了龙华庄门看的吧，不懂。 คุณอาจารย์บอกเลยว่าเจ้าชินยาอย่างนี้กว่าเสียดีชินลามาสูงยิ่งเดือดสุดเลยสกายะจอนว่านี้กว่าเสียดีก็ใช่ละอาจารย์ชินลามาเชื่อไหมอ่ะจูซาร์เนี่ยบอกเลยเลยชินลีลงที่ตุ๊บปาร์ตี้สุดเลยนั่นเองกูอ่ะคุณรอยี่โมโซมีสิ่งเวคขอบีรออันนี้อาจจะบอกดูสมใจอะไรนะแต่ทีนี้มาว่าจอนว่าชินลีลงที่ตุ๊บปาร์ตี้สุดเลยนั่นเองเนี่ยที่ชอบเล่นมาโกมิสิลมาจอนเดียวมันทักทุกอย่างมาเลย เดี๋ยวเนี่ยค่ะมาจอนุนกับเราจะมาซื้ออะไรสิ่งหนึ่งจอนุนกับเราเนี่ยนี่เดี๋ยวเนี่ยเดี๋ยวเนี่ยกันความเนี่ยส่วนใหญ่เลยอุ้มเรื่องเนี่ยนี่กันก็ได้เอ้ยเราจะมาอุ้มเรื่องเนี่ยนี่กันก็ได้เลยจอนุนกับอุ้มเรื่องเนี่ยนี่ยังไม่พิสูจน์ป่ะถ้าเราเรื่องเนี่ยสิ่งเดียวที่ตุ๊บปัดที่สุดเนี่ยไม่ได้พัฒนาเด็กจุดนั้นเลยใครรู้จักอ่ะถ้าอารมณ์เสียก็ได้ 现在是苗族张大康上的秋内，苗族阿弟弟妈张大康上的八位内，南安巴地偏苗的工地哈，是李龙巴地阿妹内，南安巴地都讨厌阿爪，平常属于高位高门选他，那当时可能国内第三马拉斯高院那个没帮点给他批评，当年大姐内，平内阿舅妈嘞，巴地使用于高门的苗婆之间，巴地用过破了青苗果，上了历史的路来提阿巴嘞。